ହ୍ୟାଲୋ, ହାଇ, ନମସ୍କାର। ବିଗତ କିଛି ଦିନ ହବ ମୁଁ ୟୁଟ୍ୟୁବରେ ଦେଖି ଆସୁଛି ଗୋଟେ ତର୍କ ବିତର୍କ ଚାଲିଛି ଆମର ହିନ୍ଦୁ ଆଉ ଖ୍ରୀଷ୍ଟିଆନ ମାନଙ୍କ ମଧ୍ୟରେ। ତ ମତେ ବହୁତ ଜଣ କହିଛନ୍ତି, ମୁନମୁନ ଅପା, ଆପଣ ଏଇ ଉପରେ ନେଇକି ଗୋଟେ କିଛି ଭିଡିଓ ବନାନ୍ତୁ, ଭିଡିଓ ପୋଷ୍ଟ କରନ୍ତୁ। ଯେହେତୁ ମୁଁ ଆପଣମାନଙ୍କୁ କହି ରଖୁଛି, ମୁଁ ହିନ୍ଦୁ ଘରେ ଜନ୍ମ ହେଇଥିବା ଜଣେ ଝିଅ। ମୁଁ ଯୋଉ ଜାଗାରେ ଜନ୍ମ ହେଇଥିଲି ଆଜ୍ଞା, ସେଇ ଜାଗାରେ କୌଣସି ଗୋଟେ ଖ୍ରୀଷ୍ଟୀୟ ପରିବାରକୁ ମୁଁ ମୋ କେବେ ବି ଦେଖିନି। କିନ୍ତୁ ଆମେ ଇନଫ୍ଲୁଏନ୍ସ ହୁଅନ୍ତି ଗୋଟେ ମୁସଲମାନ ପରିବାରକୁ ଦେଖିକି, ତାଙ୍କ ହାବଭାବ, ଚାଲିଚଳନ ଦେଖିକି ଆମେ ପ୍ରଭାବିତ ହୁଅନ୍ତି। ମୁଁ ଯୋଉ ଜାଗାରେ ଜନ୍ମ ନେଇଥିଲି, ସେଇ ଜାଗାରେ କୌଣସି ଗୋଟେ ଖ୍ରୀଷ୍ଟୀୟ ପରିବାରକୁ ଦେଖିନଥିଲି। ଆଉ ମୋ ମା ଜଣେ ଥିଲେ ସ୍କୁଲ ଟିଚର। ମୁଁ ଯେତେବେଳେ ସ୍କୁଲରେ ପାଠ ପଢୁଥିଲି, ସେତେବେଳେ ଆମ ତୃତୀୟ ଶ୍ରେଣୀରେ ଗୋଟେ ବିଷୟ ଥିଲା ଭାଇ ବନ୍ଧୁ କୁଟୁମ୍ବ। ମତେ ସେ ବିଷୟଟି ଏତେ ପ୍ରଭାବିତ କରିଥିଲା, ଯୋଉଟା ଆପଣ ଚାହିଁଲେ ବି ବ୍ରେକଫାଷ୍ଟ ଓଡ଼ିଶା ନ୍ୟୁଜ୍ 7ରେ ଦେଖିପାରିବେ। ସେଇ ଜାଗାରେ ମତେ ଇଣ୍ଟରଭ୍ୟୁରେ ବି ଡକା ହେଇଥିଲା, ମୁଁ ଯାଇଥିଲି। ଆଉ ସେଇ ଜାଗାରେ ବି ମୁଁ ଇଣ୍ଟରଭ୍ୟୁରେ କହିଛି ଏସବୁ କଥା। ମୋର ମାନେ ପତ୍ରିକା ଗୁଡା ବି ପବ୍ଲିସିଟି ହେଇଛି, ଆପଣ ପଢିପାରିବେ। ମୋର ସାକ୍ଷ୍ୟ ବି ଅଛି, ଟେଷ୍ଟିମନି ଅଫ୍ ଆଲିଭ ଗଡ୍। ଆଉ ବିଶେଷରେ ମୁଁ ଏଥିପାଇଁ ଆସିଲି କାହିଁକିନା ମୋ ଝିଅ ବି ସବୁବେଳେ କହୁଛି, ମାମା, ତୁ ଗୋଟେ ଭିଡିଓ କରିକି ପୋଷ୍ଟ କର। ମୁଁ ତାକୁ କହିଲି, ନା ମାମା, ଅଳ୍ପ ବିଦ୍ୟା ଭୟଙ୍କରୀ, ଅଳ୍ପ ବିଦ୍ୟା ହଉଛି ଭୟଙ୍କରୀ। ଯେମିତି କି ତପି ମିଶ୍ରଙ୍କର ଅଳ୍ପ ବିଦ୍ୟା ଅଛି, ଆଉ ସେଟା ଭୟଙ୍କର ରୂପ ନଉଛି ସୋସିଆଲ ମିଡିଆରେ। କିଛି ବି ଜାଣିନାହାନ୍ତି, ବାଇବେଲ ଧରୁଛନ୍ତି, କେତେବେଳେ କହୁଛନ୍ତି ସ୍ୱପ୍ନରେ ମୋର ଯୀଶୁ ଆସିଲେ, ମତେ ଏମିତି କହିଲେ, ସେମିତି କହିଲେ, ସେମିତି କହିଲେ। ପୁଣି କେତେବେଳେ କହୁଛନ୍ତି ଖ୍ରୀଷ୍ଟିଆନ ମାନଙ୍କର କପଡ଼ା ଓହ୍ଲେଇବା ମୁଁ ଆରମ୍ଭ କଲି, ଆଗକୁ ତାଙ୍କୁ ଲଙ୍ଗଳା କରିବି। ଆରେ ତପି, ତମେ କଣ ଜଣେ ଆର୍ଟିଷ୍ଟ ମୁଁ ଜାଣିନି, ବଟ୍ ମୋ ସିନେମାକୁ ତମେ ଦେଖିବାକୁ ଯାଇଥିଲ, ଆଉ ମୋ ସିନେମାର ଦୁଇ ଜଣ ଆର୍ଟିଷ୍ଟକୁ ତମ ଗାଡିରେ ବୁଲେଇକି ତମେ ଯୋଉ ପୋଡକାଷ୍ଟ କରୁଛ, ସେଥିରେ ତମେ ନେଇକି ମାନେ ମତଲବ ତମେ ବହୁତ ସାରା ପ୍ରେଜିଂ କରୁଥିଲ। ଠିକ ଅଛି, ବଢିଆ, ସେଟା ବଢିଆ ଥିଲା। କିନ୍ତୁ କିଛି ନ ଜାଣି, ଯୋଉ ଗୋଟେ କଥାରେ ଅଛି, କିଛି ମନ୍ତ୍ର ନ ଜାଣି ସାପ କଣ ଗୋଟେ କୁହନ୍ତି ଢଗ ଢମାଳି, ବିଛା ମନ୍ତ୍ର ନ ଜାଣି ସାପ ଗାତରେ ହାତ ପୁରେଇବା, ତମେ ସେମିତି କିଛି କରୁଛ। ତମେ ଜାଣିଛ, ଗତକାଲି ମୁଁ ବିଜୟ କାଣ୍ଡୋଇ ସାର୍ଙ୍କୁ ଫୋନ କରିଥିଲି, ଏଇ ସନାତନୀ ମୁଭିର ଡିରେକ୍ଟରଙ୍କ ସାଥିରେ କଥା ହେଲି, ସମସ୍ତ ସାଙ୍ଗରେ କଥା ହେଲି। ଆଉ ତମେ ଜାଣିଛ, ଯିଏ ଏଇ ସିନେମାର ହିରୋ, ମୁଖ୍ୟ ହିରୋ ସମ୍ବିତ, ତମ ଭଳି ଫାଲତୁ ଷ୍ଟେଟମେଣ୍ଟ ସେ କୋଉ ଜାଗାରେ ବି ଦେଇନାହାନ୍ତି। ନା ବିଜୟ କାଣ୍ଡୋଇ ସାର୍ ଦେଇଛନ୍ତି, ନା ବାସୁଦେବ ବରାଡ଼ ସାର୍ ଦେଇଛନ୍ତି। ତମେ କଣ ପାଇଁ ଏମିତି ହଉଛ ତପି? ତମେ ଭ୍ୟୁଜ ବଢେଇବା ପାଇଁ ଏମିତି ହଉଛ? ତମକୁ ଭ୍ୟୁଜ ଦରକାର ତ ଯାଅ। ଗରିବ ଗୁରୁବା ଲୋକମାନେ କେତେ କଷ୍ଟ କରୁଛନ୍ତି, ତାଙ୍କୁ ସରକାର ତାଙ୍କୁ ଅଣଦେଖା କରୁଛନ୍ତି, ତା ଉପରେ ତମେ ଭିଡିଓ ବନାଅ। ତମେ ଜାଣିଛ ତପି, ତମେ ଖ୍ରୀଷ୍ଟିଆନ ମାନଙ୍କ ଏଗେନଷ୍ଟ ଯାଅ, ବିଲକୁଲ ଯାଅ। ମୁଁ ତମ ଆଗରେ ଦିଟା ପଏଣ୍ଟ ରଖିବି, କହୁଛି, ମୁଁ ଲେଖିକି ରଖିଛି। ପଏଣ୍ଟ 1, ଗ୍ରାହାମ ଷ୍ଟେନ୍, 1998 ଜାନୁଆରୀ 22 ତାରିଖ ମନୋହରପୁରକୁ ସିଏ, ମୟୂରଭଞ୍ଜରେ ସେ ଆସିକି 1965 ମସିହାରୁ ସେ କୁଷ୍ଠରୋଗୀମାନଙ୍କ ସେବା କାର୍ଯ୍ୟ କରୁଥିଲେ। ଠିକ 1998, ହଁ, 98 ମସିହାରେ ସେ ତାଙ୍କ ଦୁଇ ପୁଅଙ୍କ ସହିତ ମନୋହରପୁରରେ ଗୋଟେ ଖ୍ରୀଷ୍ଟିଆନ ସମ୍ମିଳନୀରେ ସେ ଆଟେଣ୍ଡ କରିକି, ଦେନ୍ ତାଙ୍କ ଜିପ୍ ଭିତରେ ସିଏ ଆଉ ତାଙ୍କ ଦୁଇ ପୁଅ ଶୋଇଥିଲେ। ସେଇ ସମୟରେ 50-60 ଜଣ, ଦାରା ସିଂ ତାର ନେତୃତ୍ୱ ନେଇଥିଲେ, କୁରାଢି, କୋଦାଳ କଣ କଣ ନେଇକି ଯାଇଥିଲେ, ଆଟାକ୍ କଲେ ଆଉ ପେଟ୍ରୋଲ ଢାଳିକି ଜିଅନ୍ତା ଜଳେଇ ଦେଲେ ବାପ ପୁଅ ତିନି ଜଣକୁ। ଯେତେବେଳେ ଏଇ କେସ୍ଟି କୋର୍ଟରେ ଚାଲିଲା, ତାଙ୍କ ୱାଇଫ ଗ୍ଲାଡିସ୍ ଷ୍ଟେନ୍ ସେ ଯାଇକି ଅପିଲ କଲେ କି ମୋ ସ୍ୱାମୀ, ମୋ ଦୁଇ ପୁଅ ତ ଚାଲିଗଲେଣି, ଦାରା ସିଂକୁ ଆପଣ ଦଣ୍ଡ ଦିଅନ୍ତୁନି। ଆଜୀବନ କାରାଦଣ୍ଡ ହେଇଥିଲା। ସିଏ ଭିକ୍ଷା କରିଥିଲେ କି ୟାଙ୍କୁ ଛାଡି ଦିଆଯାଉ। ଆଉ ଗୋଟେ ଟାଇମ ଆସିଲା, ଦାରା ସିଂ ନିଜେ, ତମେ ଜାଣିଛ ତପି, ଦାରା ସିଂ ଜେଲରେ ଥାଇକି ସୁସମାଚାର ପୁସ୍ତକ ମାଗିକି ପଢୁଥିଲେ। ଆଉ ଏବେକାର ଯୋଉ ମୁଖ୍ୟମନ୍ତ୍ରୀ, ମୁଁ କହୁଛି ଶ୍ରୀଯୁକ୍ତ ମୋହନ ମାଝୀ ସାର୍, ଦାରା ସିଂ ସପଟେ ଯାଇକି ହାଫ ପ୍ୟାଣ୍ଟ, ଗୋଟେ ମାଟିଆ କଲର ହାଫ ପ୍ୟାଣ୍ଟ ପିନ୍ଧିକି, ଧଳା ସାର୍ଟ ପିନ୍ଧିକି ସିଏ ଦାରା ସିଂର ସପୋର୍ଟ ଯାଇକି ଧାରଣା ଦେଇଥିଲେ, କାହିଁକି ନା ସିଏ ବି ହଉଛନ୍ତି ଜଣେ ଆରଏସଏସ ପର୍ସନ। ଠିକ ଅଛି, ବଢିଆ କଥା। ସମସ୍ତେ ନିଜ ନିଜ ଧର୍ମକୁ ସୁରକ୍ଷା ଦେବା ଦରକାର। ବହୁତ ବଢିଆ କଥା, ଏଇଟା ହବା ବି ଉଚିତ। କିନ୍ତୁ ତପି, ମୁଁ ତମକୁ ଗୋଟେ ପଏଣ୍ଟରେ କଥା କହିବାକୁ ଚାହୁଁଛି। ଯଦି କୋଉଠି ଦେଖୁଛ କୌଣସି ଗୋଟେ ଖ୍ରୀଷ୍ଟିଆନ ଲୋକ କାହାକୁ ଜୋର ଜବରଦସ୍ତି ବାଧ୍ୟବାଧକତାରେ ଧର୍ମାନ୍ତୀକରଣ କରୁଛି, ଆମର ଲ ଅଛି, ଆମର ଥାନା ଅଛି, କୋର୍ଟ ଅଛି, କଚେରୀ ଅଛି, ତମେ ତା ନାଁରେ ଆଲିଗେସନ ଦିଅ, ତାକୁ ଆରେଷ୍ଟ କରାଅ। କାହିଁକି? ଆଉ ଗୋଟେ କଥା, ଆଉ ଗୋଟେ ପ୍ରଶ୍ନ ମୋ ଆଡୁ ତମକୁ। ତ ହିନ୍ଦୁ ଲୋକମାନେ କଣ ଏତେ ଶସ୍ତା? 500 ଟଙ୍କା 2 କେଜି ଚାଉଳ ପାଇଁ ସିଏ ତାଙ୍କର ଚେଞ୍ଜ ହେଇଯିବେ କଣ ପାଇଁ? ମୁଁ ବି ହିନ୍ଦୁ ଘର ଝିଅ, ମୋର ହିନ୍ଦୁ ପ୍ରତି ବି ଟାଣ ଅଛି, ଷ୍ଟିଲ ଅଛି, ଆଗକୁ ବି ରହିବ। ଆମେ କଣ ଏତେ ଶସ୍ତା? ଆମକୁ କିଏ 2 କେଜି ଚାଉଳ ଦେଇଦେବ, 500 ଟଙ୍କା ଦେଇଦେବ, ଆମେ ଚେଞ୍ଜ ହେଇଯିବା? ନା, ଭୁଲ ଭାଲ ଷ୍ଟେଟମେଣ୍ଟ ଦିଅନି ତପି। ତମେ ବର୍ତ୍ତମାନ କଣ କହିଲ? ଓଡିଶାରେ ଗୋଟେ ନିଆଁ ଲଗେଇବାକୁ ବସିଛ। ଆଉ ତମେ ଜାଣିଛ, ମୁଁ ଯୋଉ ଜାଗାରେ ଅଛି, କଟକ, କଟକ ହଉଛି ଗୋଟେ ଭାଇଚାରା ସିଟି। ଆମେ ମୁସଲମାନ ମାନଙ୍କର ପର୍ବକୁ ବି ପାଳନ କରୁ, ହିନ୍ଦୁ ମାନଙ୍କର ଇଚ୍ ଆଣ୍ଡ ଏଭ୍ରି ପର୍ବ, ସେ ଦିୱାଲୀ ହଉ, ଦଶହରା ହଉ, ଆମେ ପରସ୍ପରକୁ ୱିଶ୍ କରୁ। ସେମାନେ ଆମ ଘରକୁ ଆସନ୍ତି, ଆମେ ସେମାନଙ୍କ ଘରକୁ ଯାଉ। ତମେ କାହିଁ ଆମ ଭିତରେ ଫାଟ ସୃଷ୍ଟି କରୁଛ? କଣ ପାଇଁ? କଣ ପ୍ରୋବ୍ଲେମ କଲେ? ଆଉ ତମେ ବୋଧେ ଜାଣିନ, ସବୁଠୁ ବିଶ୍ୱରେ ଶାନ୍ତିପ୍ରିୟ ଲୋକ ହେଲେ ଖ୍ରୀଷ୍ଟିଆନ ଧର୍ମାବଲମ୍ବୀ ମାନେ। ଖ୍ରୀଷ୍ଟିଆନ ମାନେ ହେଲେ ସବୁଠୁ ଶାନ୍ତିପ୍ରିୟ ଲୋକ। ସେଥିପାଇଁ ଏତେ ଯୋଉ 12 ଦିନ, 15 ଦିନ ହବ ଯୋଉ ଯୁଦ୍ଧ ଚାଲିଛି ନା, ସେମାନେ ଚୁପଚାପ ହେଇକି କେବଳ ତମ ୟୁଟ୍ୟୁବର ରିଟର୍ନ ୟୁଟ୍ୟୁବ କରିକି ସେମାନେ ରିପ୍ଲାଏ କରୁଛନ୍ତି, ହଣା କଟାକୁ ଓହ୍ଲେଇ ନାହାନ୍ତି। ଯଦି ଗୋଟେ ମୁସଲମାନକୁ ଗୋଟେ ମୁସଲମାନଙ୍କର ଧର୍ମ ପ୍ରଚାରକ ମହମ୍ମଦ ଆଉ ତାଙ୍କ ଈଶ୍ୱର ଆଲ୍ଲାହଙ୍କୁ ତମେ ଏମିତି ଉଙ୍ଗଲି କରିଥାନ୍ତ ନା, ତମେ ଜାଣିନ ଆର ଭୟାବହ ପରିସ୍ଥିତି କଣ ହେଇଥାନ୍ତା। ରକ୍ତପାତ ହେଇଥାନ୍ତା। ଏଇ ଓଡିଶାରେ କେବଳ ରକ୍ତର ନଦୀ ବହୁଥାନ୍ତା। ତମେ ସୁଧୁରି ଯାଅ ତପି, ଏମିତି କିଛି କରନି। ଆଉ ମୁଁ ମୋର ଏଗେନ୍ ମୋର ଖ୍ରୀଷ୍ଟିଆନ ଭାଇ ଭଉଣୀ ମା ବାପା ମାନଙ୍କୁ ରିକ୍ୱେଷ୍ଟ କରୁଛି, ଆପଣମାନେ ସତ୍ୟ ଜୀବିତ ଈଶ୍ୱରଙ୍କୁ ଜାଣିଛନ୍ତି, ତାଙ୍କର ଶକ୍ତି ଜାଣିଛନ୍ତି, ଦୟାକରି ତପି ମିଶ୍ରଙ୍କର କୌଣସି ଭିଡିଓକୁ ଆପଣ ଦେଖନ୍ତୁନି କି ତାଙ୍କୁ କୌଣସି ରିପ୍ଲାଏ କରନ୍ତୁନି। ପ୍ଲିଜ, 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 ମୋର ଆପଣଙ୍କୁ ବିନମ୍ର ଅନୁରୋଧ। କାହିଁ କହିଲେ ଏସବୁ ଦେଖିବା ଦ୍ୱାରା ଆମମାନଙ୍କ ମାନେ ମସ୍ତିଷ୍କ ଭିତରେ ପ୍ରଭୁ ଯୋଉ ଜ୍ଞାନ ଦେଇଛନ୍ତି, ତାହା ବି ଧୀରେ ଧୀରେ ଲୋପ ପାଇଯାଉଛି। ଆମେ ମାନେ ବି ଭ୍ରାନ୍ତ ହେଇଯାଉଛୁ। କାହିଁକିନା ଆମ ପ୍ରଭୁ ଯୀଶୁ କଣ ଥିଲେ, କଣ ସିଏ? ଆରେ ତାଙ୍କୁ ମାନେ ମୁଁ କଣ କହିବି, ମୋ ମୁଖରେ ଭାଷା ହିଁ ନାହିଁ, ଶବ୍ଦ ହିଁ ନାହିଁ। ଏଇ ଯୋଉ ଭିଡିଓ ଦେଖି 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 ମୋ ମୁଣ୍ଡ ବି ଆକ୍ଚୁଆଲି ଖରାପ ହବାକୁ ଲାଗିଲାଣି। ସବୁଦିନ ମତେ ମୋ ପିଲାମାନେ, "ମାମା, ତୁ ଗୋଟେ ଭିଡିଓ କରି ପୋଷ୍ଟ କର।" ନାଇଁ, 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 ମୁଁ ଜ୍ଞାନୀ ହେଇକି କରିବି। ମୁଁ ଏମିତି ତପି ମିଶ୍ର ଭଳିଆ ଅଜ୍ଞାନୀ ହେଇକି ଭିଡିଓ ପୋଷ୍ଟ କରିବିନି। ଗୋଟେ ଜାଗାରେ ତପି ମିଶ୍ର, ଆଉ ଖ୍ରୀଷ୍ଟିଆନ ମାନେ ଯାଇ ଘୁଅ ଖାଅ। ଆରେ ତପି, ଘୁଅ ଖାଅ ବୋଲି କହୁଛ, ପଢିଛ? ଟୋଟାଲି ଅଧ୍ୟାୟଟାକୁ ପଢିଛ? କଣ ଟୋଟାଲି ଘଟଣାବଳୀକୁ ଜାଣିଛ କିଛି? ଯିହଜିକଲ ଯେତେବେଳେ ଭୋକରେ ଥିଲେ, ସଦାପ୍ରଭୁ ତାଙ୍କୁ କହିଲେ, ମନୁଷ୍ୟମାନଙ୍କର ବିଷ୍ଠା ନେଇକି ତାକୁ ଅଗ୍ନିରେ ଦହନ କରିକି ତା ଉପରେ ଖାଦ୍ୟ ପ୍ରସ୍ତୁତ କରି ଖାଅ। ଆଉ ଯିହଜିକଲ କହିଲେ, ଆଜ୍ଞା, ମୁଁ ସାନ ବେଳୁ ଏଇ ପ୍ରକାର ଅଶୁଚି ଖାଦ୍ୟ ମୁଁ ମୋ ଜୀବନରେ କେବେ ଖାଇନି। ଦେନ୍ ପ୍ରଭୁ କହିଲେ, ଠିକ ଅଛି, ତମେ ଗୋରୁର ବିଷ୍ଠାକୁ ନେଇକି ତାକୁ ଅଗ୍ନି ପ୍ରଜ୍ୱଳନ କରିକି ତା ଉପରେ ଖାଦ୍ୟ ମାନେ ପାକ କରିକି ମାନେ ରାନ୍ଧିକି ଖାଅ। ତ ଆଜି ତକ୍ ଆପଣମାନେ ଜାଣିଥିବେ, ଗାଈର ଗୋବରକୁ ଲୋକମାନେ ଘଷି ପାରିକି ସେଇ ଘଷିକୁ ଜଳେଇକି ଲୋକମାନେ ଖାଦ୍ୟ ପ୍ରସ୍ତୁତ କରନ୍ତି, ଆଉ ସେଇ ଘଷିର ପାଉଁଶକୁ ବି ଦାନ୍ତ ଘଷନ୍ତି। ତପି, ତମେ ବିଲକୁଲ ବି ଠିକ ସେ କିଛି ଜାଣିନ। ପ୍ରପରଲି ତମେ ବାଇବେଲ ପଢ। ଆଉ ଯଦି ଆହୁରି କିଛି ଇଣ୍ଟରନାଲି, ମାନେ ଇଟର୍ନାଲ, ଗୋଟେ ଇଣ୍ଟରନାଲି ଆଣ୍ଡ ଗୋଟେ ଅଛି ଇଟର୍ନାଲ, ଯଦି ଜାଣିବାକୁ ଚାହୁଁଛ, ତମେ ବିଜ୍ଞ ବ୍ୟକ୍ତିମାନଙ୍କ ସହିତ କଥା ହୁଅ। ତମେ ଦେଖିଛ ତପି, ତମର ଭିଡିଓକୁ ତମର ହିନ୍ଦୁ, ମୁଁ ବହୁତ ହିନ୍ଦୁ ୟୁଟ୍ୟୁବର୍ସ ମାନଙ୍କୁ ଦେଖୁଛି ତମକୁ ବିରୋଧ କରୁଛନ୍ତି। କଣ ପାଇଁ କରୁଛନ୍ତି? ତମେ ତମ ଜାଗାରେ ଷ୍ଟିକି ନାହଁ। କେତେବେଳେ କହୁଛ ମୋ ସ୍ୱପ୍ନରେ ଯୀଶୁ ଆସିଗଲେଣି, କେତେବେଳେ କହୁଛ ଏଇ ଖ୍ରୀଷ୍ଟିଆନ ଲୋକମାନଙ୍କୁ ଅମକ। ତମେ ଖ୍ରୀଷ୍ଟିଆନ ଲୋକମାନଙ୍କ ସହିତ ଲାଗୁଛ, ଠିକ ଅଛି, କିନ୍ତୁ ତମେ ଯୋଉ ଜୀବନ୍ତ ଈଶ୍ୱରଙ୍କ ପଛରେ ପଡିଛ ନା, ତମେ ତାଙ୍କୁ ଜାଣିନ। ତାଙ୍କ ଲାଠିର ଆବାଜ ପୁରା ଶୂନ, କିନ୍ତୁ ପଡିବ ମାନେ ତଳିତଳାନ୍ତ ହେଇଯିବ। ଆଉ ତମେ ନିଜକୁ କଣ ଗୋଟେ ଆକ୍ଟର କହୁଛ କଣ? ମୁଁ ତ କେବେ ତମକୁ ଦେଖିନି କୋଉଠି, କେବେ ବି ଦେଖିନି। ସିରିୟସଲି ସ୍ୱେର, ମୁଁ ଦେଖିନି। ମୁଁ ବବି ମିଶ୍ରଙ୍କୁ ଦେଖିଛି, ଆଉ ଯେତେ ଆକ୍ଟର ଆକ୍ଟ୍ରେସ ସମସ୍ତଙ୍କୁ ମୁଁ ଟିଭି ପର୍ଦ୍ଦାରେ, ସିନେମା ପର୍ଦ୍ଦା ଦେଖିଛି। ସମସ୍ତଙ୍କ ସହିତ ବି ଓତପ୍ରୋତ ଭାବରେ ମୁଁ ଜଡ଼ିତ, ମୁଁ କାମ କରି ଆସୁଥିଲି। ଆଉ କିଛି 2-3 ମାସ ହବ ମୁଁ ନିଜରୁ ମୁଁ କାମ ବନ୍ଦ କରିଛି, କାହିଁକିନା ମୋର ହେଲ୍ଥ ଇସ୍ୟୁ ଟିକେ ହେଇଛି। ତ ଦୟାକରି ପ୍ରଭୁ ଏମିତି କିଛି ବଗଳାମି କରନି। ତମକୁ କେତେ ଗାଳି ମିଳୁଛି, ତମକୁ କେତେ ଲୋକ ଧିକ୍କାରୁଛନ୍ତି, ତମେ ଜାଣିଛ? କଣ ପାଇଁ ଏସବୁ କରୁଛ? ସୁଧୁରି ଯା। ଆଉ ଗୋଟେ ଦିନ ଦେଖ, ମୁଁ ତମକୁ ଗୋଟେ ଚ୍ୟାଲେଞ୍ଜ କରୁଛି ତପି, I ସ୍ୱେର, ଗୋଟେ ଦିନ ଆସିବ ଯୋଉ ବାଇବେଲକୁ ଧରିକି ତମେ ରଙ୍ଗ ଷ୍ଟେଟମେଣ୍ଟ ଦଉଛ, ଗୋଟେ ସମୟ ଆସିବ ସେଇ ବାଇବେଲକୁ ତମେ କାଖରେ ଜାକିକି ତୁମ ଭୁବନେଶ୍ୱର ଟାଉନର ରାସ୍ତା ସାରା ତମେ ବୁଲି ବୁଲି ଯୀଶୁ ବାପାଙ୍କର ପ୍ରଚାର ପ୍ରସାର କରିବ। It is my open challenge to you. କାହିଁକି ନା ପ୍ରଭୁ ତମକୁ ମନୋନୀତ କରିସାରିଲେଣି, ପ୍ରଭୁ ତମକୁ ହାତ ମୁଠାକୁ ନେଇ ସାରିଲେଣି, ସେଥିପାଇଁ ତମେ ଏଇ ପଗଳାମି ଦେଖଉଛ। ଯେମିତି ସାଉଲ ଖ୍ରୀଷ୍ଟିଆନ ଲୋକମାନଙ୍କୁ ଧରିକି ବଦ୍ଧ କରୁଥିଲେ, ହାଣୁଥିଲେ, ମାରୁଥିଲେ, କାଟୁଥିଲେ, କାରାଗତ କରୁଥିଲେ, କିନ୍ତୁ ପରବର୍ତ୍ତୀ ମୁହୂର୍ତ୍ତରେ ସେ ପ୍ରଭୁ ଯୀଶୁଙ୍କୁ ସ୍ୱୟଂ ଜୀବିତ ଈଶ୍ୱର ରୂପେ ଗ୍ରହଣ କଲେ। ଆଉ ସେ ତାଙ୍କ ନାଁ ପରିବର୍ତ୍ତିତ ହେଇଗଲା ସାଉଲରୁ ସେଣ୍ଟ ପାଉଲ, ସାଧୁ ପାଉଲ। ଆଉ ସେ ସମସ୍ତ ମଣ୍ଡଳୀ ମାନଙ୍କୁ ମାନେ ଲେଟର ଲେଖିଲେ। ସେଇ ଦିନ ଆସୁଛି ତପି ତମ ଲାଇଫରେ। ଆଉ ମୁଁ ତ ମୋର ହାତ ପ୍ରସାରି ତୁମକୁ welcome କରିବି ତମର ବଡ ଭଉଣୀ ହିସାବରେ। ପ୍ରଭୁ ଯୀଶୁଙ୍କ ରାଜ୍ୟକୁ ତମେ ଆସ, ବହୁତ ଶାନ୍ତିରେ ବଞ୍ଚିବ ଆଉ ବହୁତ ଆଶୀର୍ବାଦର ଅଂଶୀ ହବ।